သာလူစွာပါ။ DMG အပတ်စဉ် သတင်း ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တောင်မှာ ဖြစ်ပျက်နီရေ အဖြစ်အပျက်တိနန့် တိုင်းရင်းသား လူမျိုးစုရေ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ် တင်ဆက်ပီးတတ်စွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ခါ ရခိုင်က မှတ်ထိခံရရေ မိသားစု 80 ရာခိုင်နှုန်းမှာ အသက်မွေးဝမ်းကျောင်းတိ ဆိုးဆိုးဝါးဝါး ထိခိုက်နီပါရေ။ ရှေးဟောင်း အမွေအနှစ်တိ မပျက်စီးဖို့ ULA က ထိန်းသိမ်းမှုတိ လုပ်ဆောင်နီပါရေ။ ရိုးရာ ရပ်ကမ်း မပျောက်ကွယ်ဖို့ ဆွဲတန်နီရေ မျို အမျိုးသမီးတိ အကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ ရခိုင်က မှတ်ထိခံရရေ မိသားစု 80 ရာခိုင်နှုန်းမှာ အသက်မွေးဝမ်းကျောင်းတိ ဆိုးဆိုးဝါးဝါး ထိခိုက်နီပါရေ။ ရခိုင်ပြည်အတွင်းမှာ မှတ်ထိခံရရေ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်းဆိုင်ရာ အလုပ်တိ ထိခိုက်နီရေလို့ DMG ၏ သုတေသန စာတမ်း အချက်အလက်တိ အရ သိရပါရေ။ နိုဝင်ဘာ 17 ရက်က ထုတ်ပြန်ခရေ သုတေသန စာတမ်းအရ ရခိုင်ပြည် ကျောက်တော်၊ မြောက်ဦးနန့် ပုဏ္ဏားကျွန်း မြို့နယ်ရို့မှာ မြေမြှုပ်မိုင်းနန့် ဆိပ်ကံ လက်နက်ကြောင့် ထိခိုက်ဒဏ်ရာရရှိခသူတိ မိသားစုဝင် 80 ရာခိုင်နှုန်းကျော် အသက်မွေးဝမ်းကျောင်း လုပ်ငန်းတိ ထိခိုက် နစ်နာနီကြရရေလို့ ဖော်ပြထားပါရေ။ ယခုပိုင် မြေမြှုပ်မိုင်းက ကိုယ်လက်အင်္ဂါတိ ထိခိုက် ဆုံးရှုံးထားရသူတိ အတွက် အလုပ်အကိုင် အခွင့်အလမ်း ဖန်တီးပီးဖို့ တောင်းဆိုနီကြပါရေ။ မိသားစု စားဝတ်နေရေးနန့် အလုပ်အကိုင် အဆင်မပြေစွာကြောင့် ဆေးကုသမှု မခံယူနိုင်ဘဲ အခက်အခဲ ဖြစ်နီရရေလို့ မှတ်ထိပီး ဒဏ်ရာရရှိခရေ အသက် 40 ကျော်အရွယ် ဦးသန်းထွန်းလှက ပြောပါရေ။ ဖျားလာပါ။ ဖျားလာကေ အချိန်မှာ ခန္ဓာတိ သဲထစွာပိုင် နာပါ။ အီးကေ ကိုက်တေပါ။ ကိုက်ပါလဲဆိုကေ အရှိ တစ်ခွက်နှစ်ခွက် သောက်ပလိုက်တော့ဟာ အဲ့လိုလေးရပါ။ ယေကေ စာလုံးကော တကား မမျိုနိုင်ပါဘူး။ နိုင်ကားကော မမျိုနိုင်ပါ။ ဒီ လမ်းမ ပယင်းချီ တစ်ခုကို ရနီ ခြေနှစ်ချောင်းနန့် ကျဲဖို့စွာမှာ ခြေတစ်ချောင်း တောဖို့ရပါလေဆာရှိ။ ယေကေ လှဖို့ ဖိုက်ခါလေး ဖိုက်တီ မဖိုက်ခါလေး မဖိုက်။ လူမျိုး တစ်သောင်းနှစ်သောင်းကေ ခေါက်ထုပ် ခနိုက်ထုပ် ရောက်ပါကောင်းပါ။ အလုပ်ရှင် တစ်ခုပုံ ဖိုက်ဖိုက် ငွေသားတန်ကောပုံ ဖိုက်ဖိုက် အကူအညီတော့ တစ်ခု လိုချင်ပါ။ ဦးသန်းထွန်းလှစွာ ပုဏ္ဏားကျွန်း မြို့နယ် ဗုဒ္ဓေါ ကျေးရွာက ဖြစ်ပနန့် 2019 ခုနှစ်က ရွာအနောက်ဘက် တောင်တန်းမှာ ထင်းဟာဖို့ လာရေအချိန် မြေမြှုပ်မိုင်း နင်းမိပနန့် ညာဘက်ကတ ဆုံးရှုံးခသူ ဖြစ်ပါရေ။ ယင်းအပြင် DMG ၏ သုတေသန စာတမ်း အချက်အလက်တိ အရ ထိခိုက်ဒဏ်ရာရရှိခရေ ဖြစ်စဉ်၏ 49 ရာခိုင်နှုန်းကျော် နေအိမ်နန့် အနီးအနားတိမှာ ဖြစ်ပီးကေ ကျန် 51 ရာခိုင်နှုန်းကတော့ခါ တောတောင်နန့် တခြားနေရာတိမှာ ဖြစ်တေလို့ ဖော်ပြထားပါရေ။ ထိခိုက်ဒဏ်ရာရသူတိ ထဲမှာ တောင်သူတိနန့် တောတောင်ကို အမှီပြု လုပ်ကိုင် စားသောက်နီကတ်တေ အခြေခံ လူတန်းစားတိ ထိခိုက်မှု အများဆုံး ဖြစ်ပါရေ။ ယင်းချင့်အပြင် မိုင်းနန့် ဆိပ်ကံ လက်နက်ကြောင့် ကိုယ်ခန္ဓာနန့် ခြေထောက်တိ ဆုံးရှုံးမှု 69 ရာခိုင်နှုန်းထိ ရှိရေလို့ အစီရင်ခံစာမှာ ဖော်ပြထားစွာပါ။ ဆိပ်ကံ လက်နက်တိကြောင့်နန့် စားဝတ်နေရေးတိက ပိုလို့ ကျပ်တေစွာ နာနေရမှာ။ ကပစဘလဲ။ ယင်းနေမှာ လကေ ပေါက်ဖို့လား မသိ မပေါက်လား မသိဆိုလို့ လချင် စိတ်မရှိဆိုတော့ စားဝတ်နေရေးစွာ ပိုလို့ ကျပ်တေပါ။ ယင်းဒီနန့် အခက်အခဲ ရှိပါ။ ယင်းအတွက်နန့် ရခိုင်ဒေသမှာ မြေမြှုပ်မိုင်းနန့် ဆိပ်ကံ လက်နက်ကြောင့် ထိခိုက်သူတိစွာ စိတ်ပိုင်းဆိုင်ရာ ထိခိုက်မှုတိကြောင့် စိုးရိမ် ပူပန်သူ 17 ရာခိုင်နှုန်းနန့် အိပ်မပျော်ရေ ပြဿနာကို ခံစားနီရသူ 14 ရာခိုင်နှုန်းအထိ ရှိရေလို့ ရေးသားထားစွာပါ။ ယင်းချင့်အပြင် နာတာရှည် ကိုယ်လက် နာကျင်မှု ခံစားရသူ 31 ရာခိုင်နှုန်း၊ လှုပ်ရှား သွားလာရ ခက်ခဲသူ 19 ရာခိုင်နှုန်းအထိ ရှိနီစွာကို တွေ့ရပနန့် ထိခိုက်သူတိ၏ 84 ရာခိုင်နှုန်းကျော် ထိခိုက်မှု ဖြစ်ချိန် ဆက်သွယ်ရဖို့ နေရာတိကို မသိစွာအပြင် အရေးပေါ် အသက်ကယ်နိုင်ဖို့ သတင်းအချက်အလက်တိ ကင်းမဲ့နီရေလို့ ဖော်ပြထားပါရေ။ တိုက်ပွဲ ပြင်းထန်နီရေ ရခိုင်ပြည်မှာ မြေမြှုပ်မိုင်းနန့် ဆိပ်ကံ လက်နက် အန္တရာယ်ကြောင့် အသက်မွေးဝမ်းကျောင်း လုပ်ငန်းတိ ထိခိုက်နီစွာအပြင် သေဆုံးဒဏ်ရာရသူတိ မကြာမကြာ ရှိနီစွာကြောင့် မိုင်းရှင်းလင်းရေး လုပ်ငန်းတိ လုပ်ဆောင်ပီးဖို့ တောင်းဆိုနီကတ်ပါရေ။ ဂွမြို့ကို ရေပိုင်ကနေ ထိုးစစ်ဆင်ဖို့ စစ်ကော်မရှင် အကြိမ်ကြိမ် ကြိုးပမ်းနီပါရေ။ ရခိုင်ပြည် တောင်ဘက် အစွန်ဆုံး ဂွမြို့ကို ရေပိုင်ကနေ စစ်ကော်မရှင်က ထိုးစစ်ဆင်ဖို့ အကြိမ်ကြိမ် ကြိုးပမ်းနီပီးကေ ဂွကမ်းရိုးတန်း တစ်လျှောက်ကို လက်နက်ကြီး ပစ်ခတ်မှုတိ နေ့စဉ် ပြုလုပ်နီရေလို့ ဒေသခံတိက ပြောကတ်ပါရေ။ အခုပိုင် စစ်ကော်မရှင်က ပင်လယ်ပြင် နေဗီ ကနေပီးကေ လက်နက်ကြီးတိနန့် ဂွမြို့နယ် ကမ်းရိုးတန်း တစ်လျှောက် ပစ်ခတ်မှုတိ လုပ်ဆောင်လာရေ အတွက်နန့် ကမ်းခြေအနီး ကျေးရွာတိက ဒေသခံတိစွာ အသက်အန္တရာယ် လုံခြုံမှု ကင်းမဲ့နီကတ်စွာလည်း ဖြစ်ပါရေ။ လက်ရှိ ဂွဒေသခံတိစွာ စစ်ကော်မရှင်က ထိုးစစ်ဆင်လာမှုတိ လုပ်ဆောင်လာဖို့လား ဇာနေရာကို ထပ်မံ စစ်ဘေးရှောင်ရဖို့လဲ စရေ စိုးရိမ်စိတ်တိနန့် နေထိုင်နီကတ်ရရေလို့ ပြောဆိုကတ်ပါရေ။ တစ်ဖက်မှာ စစ်ကော်မရှင် နေဗီ တိက ပင်လယ်ကမ်းခြေပိုင် တစ်ကြော သွားလာ လှုပ်ရှားမှုတိနန့် အတူ လက်နက်ကြီးတိနန့် ပစ်ခတ်နီရေ အတွက်နန့် ဒေသခံ ရေလုပ်သားတိမှာ ငါးဖမ်းလုပ်ငန်း မလုပ်နိုင်ဘဲ စားဝတ်နေရေး ကျပ်တည်းမှုကိုပါ ရင်ဆိုင်နေကြရစွာလည်း ဖြစ်ပါရေ။ ရွေးကောက်ပွဲ နီးလာစွာနှင့်အမျှ စစ်ကော်မရှင်စွာ ရခိုင်က အာရက္ခတပ်တော် ထိန်းချုပ်ထားရေ မြို့နယ်တိကို ထိုးစစ်ဆင်နေဖို့ နည်းမျိုးစုံနှင့် အသည်းအသန် ကြိုးပမ်းနေစွာလည်း ဖြစ်ပါရေ။ တဆက်တည်းမှာပါ စစ်ကော်မရှင်စွာ AA ထိန်းချုပ်ထားရေ မြို့နယ်တိကို လက်နက်ကြီး လေကြောင်းနှင့် ပင်လယ်ပြင် နေဗီတိကနေပြီးကေ ပစ်ခတ်ပြီးကေ စစ်ရေးအရ တိုက်ခိုက်မှုတိကို လုပ်ဆောင်နေစွာလည်း ဖြစ်ပါရေ။ စစ်ကော်မရှင်က စစ်ဘက်အရပ်ဘက် မခွဲခြားဘဲ အရပ်သားနေထိုင်ရေ နေရာတိကိုပါ ဦးတည်ပစ်မှတ်ထား တိုက်ခိုက်နေရေအတွက်နှင့် ထိခိုက်သေဆုံးရေ လူဦးရေစွာလည်း မြင့်တက်လာနေပါရေ။ ပြီးခဲ့ရေ နိုဝင်ဘာလ 28 ရက်နေ့က ကျောက်တော်မြို့နယ် ကောင်ဖြိုကျေးရွာကို ပေါင် 500 ဗုံးတစ်လုံးနှင့် ကြဲချခဲ့ရေအတွက်နှင့် ရွာသား ခုနစ်ယောက် သေဆုံးပြီးကေ နောက်ထပ် 10 ယောက်ထက်မနည်းလည်း ဒဏ်ရာရရှိလာပါရေ။ လက်ရှိ စစ်ကော်မရှင်က ဂွမြို့နယ်ကို ဦးတည်ပြီး ဧရာဝတီတိုင်းဘက်ကနေတဆင့် ထိုးစစ်ဆင် တိုက်ခိုက်လာရေအတွက်နှင့် သာပေါင်း၊ ပုသိမ်၊ ရွှေသောင်ယံနှင့် မကျီးဇံကျေးရွာအနီးတို့မှာ အာရက္ခတပ်တော် ပူးပေါင်းတပ်တိနှင့် တိုက်ပွဲပြင်းထန်နေကြစွာလည်း ဖြစ်ပါရေ။ ရှေးဟောင်းအမွေအနှစ်တိ မပျက်စီးစေဖို့ ULA က ထိန်းသိမ်းမှုတိ လုပ်ဆောင်နေပါရေ။ ရခိုင်ပြည် ရှေးဟောင်းမြို့ နေပြည်တော် မြောက်ဦးမြို့မှာရှိပေ ရှေးဟောင်းအမွေအနှစ်တိကို အာရက္ခပြည်သူအစိုးရက ထိန်းသိမ်းစောင့်ရှောက်မှုတိ လုပ်ဆောင်နေရေလို့ မြို့ခံတိဘက်က သိရပါရေ။ လက်ရှိ မြောက်ဦးမြို့မှာရှိပေ ရှေးဟောင်းဘုရားပုထိုးတိကို သန့်ရှင်းရေးလုပ်စွာ ကျိုးမြောင်းတိကို စနစ်တကျ ဆေးဖို့စွာတိအပြင် ရှေးဟောင်းနေရာတိကို မူလအနေအထားတိုင်း သန့်ပြန့်အောင် ပြုလုပ်နေရေလို့ မြို့ခံတိနှင့် ULA နှင့် နီးစပ်တေလူတိက ပြောဆိုခဲ့ပါရေ။ မြောက်ဦးက ရှေးဟောင်းယဉ်ကျေးမှု အဆောက်အအုံအချို့နှင့် ဘုရားပုထိုးတိ ရှေးဟောင်းပစ္စည်းတချို့ကတော့ကေ စစ်ကော်မရှင်ရဲ့ လေကြောင်းတိုက်ခိုက်စွာတိကြောင့် ထိခိုက်ပျက်စီးမှု အများကြီး ရှိခဲ့ပါရေ။ ယကလေသော့ လက်ရှိမှာ ULA က ဆက်လက် မထိခိုက်မပျက်စီးစေဖို့ ထိန်းသိမ်းနေစွာ ဖြစ်တယ်လို့ သိရပါရေ။ ယိုအပြင် မြောက်ဦးမြို့တွင်းက လမ်းဧရိယာ သတ်မှတ်ထားရေ အကျယ်အဝန်းတိုင်း ရှိစေဖို့အတွက်လည်း ကျူးကျော်တိုးချဲ့ဆောက်ထားခဲ့တဲ့ နေအိမ်ဆိုင်ခန်းတိကို နောက်ဆုတ်ပေးဖို့ သတိပေးစွာတိလည်း လုပ်နေရေလို့ မြို့ခံတိက ပြောဆိုခဲ့ပါရေ။ ရခိုင်ပရော်မိူင်းစိုးမွေ တည်ထောင်ခဲ့ရေ မြောက်ဦးမြို့မှာ ရှစ်တောင်း၊ ကိုးတောင်း၊ တုတ်ကင်းသိမ်၊ လေးမျက်နှာ၊ မင်းငါးပါး စရေ ရှေးဟောင်းပုထိုးတော်ကြီးတိ၊ ရှေးခေတ် ဗိသုကာလက်ရာတိ အပါအဝင် နန်းတော်ရာကုန်း၊ မြို့ရိုးတံတိုင်းတိ၊ ခံတပ်တိ၊ ကျုံးတိမှာလည်း ထင်ရှားပါရေ။ လက်ရှိမှာတော့ကေ မြောက်ဦးမှာ ရှေးဟောင်း ရေစီးရေလာစနစ်အဖြစ် အသုံးပြုခဲ့ရေ ကျုံး၊ ရေမြောင်း၊ ဆည် စရေနေရာတိမှာ မြေဖို့ပြီးကေ နေအိမ်တိ ဆောက်လုပ်နေစွာတိအပြင် ချောင်းတိမှာလည်း အိမ်သာပိုက်တိ အမှိုက်တိကို စွန့်ပစ်စွာတိ ဆက်ပြီးကေ ရှိနေပါသေးရေ။ ယိုအတွက်ကြောင့် လက်ရှိ အာရက္ခပြည်သူအစိုးရအနေနဲ့ ထိန်းသိမ်းမှုတိကို တဆင့်ချင်း တိုးမြှင့်လုပ်ဆောင်ပေးဖို့ ရခိုင်လူငယ်တိက တောင်းဆိုနေခဲ့ပါရေ။ မြောက်ဦးမြို့စွာ ရခိုင်လူမျိုးတိအပြင် မြန်မာနိုင်ငံရဲ့ အထင်ကရနေရာတစ်ခုလည်း ဖြစ်တေပိုင် ရခိုင်လူမျိုးတိရဲ့ ဂုဏ်ယူစရာ ရှေးဟောင်းအမွေအနှစ်တစ်ခုလည်း ဖြစ်ပါရေ။ မြောက်ဦးဒေသကို ယူနက်စကို ဝင်ရောက်နိုင်ရေးအတွက် အဆိုပြုလွှာမူကြမ်းကို 2019 ခုနှစ် စက်တင်ဘာလမှာ ပြင်သစ်နိုင်ငံ ပါရီမြို့ ယူနက်စကို World Heritage Center ကို တင်သွင်းခဲ့ပြီးကေ 2021 ခုနှစ် ဒီဇင်ဘာ 30 နေ့မှာကျကေ အဆိုပြုလွှာမူချောကို တင်သွင်းနိုင်ခဲ့ကေလေ့ 2023 ခုနှစ် တိုက်ပွဲတိကြောင့် လုပ်ငန်းစဉ်တိ ရပ်တန့်နေပါရေ။ အမျိုးသမီးတိအပေါ် အကြမ်းဖက်မှု ရပ်တန့်ရေးလှုပ်ရှားမှု AA ထိန်းချုပ်နယ်မြေတိမှာ ပြုလုပ်နေပါရေ။ အမျိုးသမီးတိကို အကြမ်းဖက်မှု ရပ်တန့်ရေး စစ်ခရတာ လှုပ်ရှားမှုကို ဒေသတွင်း လူမှုအဖွဲ့အစည်းတချို့က ဦးဆောင်ပနာ အာရက္ခတပ်တော် ထိန်းချုပ်ထားတဲ့ ရခိုင်ပြည် လွတ်မြောက်နယ်မြေတိမှာ ပြုလုပ်နေတယ်လို့ သိရပါတယ်။ နှစ်စဉ် နိုဝင်ဘာ 25 ရက်ကနေပနာ ဒီဇင်ဘာ 10 ရက်အထိ ပြုလုပ်ရေ အမျိုးသမီးအပေါ် အကြမ်းဖက်မှု ပပျောက်ရေးနေ့ ကမ္ဘာလုံးဆိုင်ရာ စစ်ခရတာ လှုပ်ရှားမှုမှာ ပါဝင်နေစွာလို့ သိရပါတယ်။ ယင်းလှုပ်ရှားမှုမှာ ရခိုင်ဒေသအတွင်းမှာ နေထိုင်ကြတဲ့ စုံလင်ကွဲပြားတဲ့ ရခိုင်၊ မွတ်စလင်၊ ရှမ်း စတဲ့ လူမျိုးတိလည်း ပါဝင်တယ်လို့ ဆိုပါတယ်။ Women Generation လူမှုကွန်ရက်စာမျက်နှာမှာ စစ်ခရတာ လှုပ်ရှားမှု ရည်ရွယ်ချက်စွာ အရွယ်ရောက်ပြီးသား အမျိုးသမီးတိနဲ့ အရွယ်မရောက်သေးတဲ့ အမျိုးသမီးတိကို ကျူးလွန်နေကြတဲ့ နည်းမျိုးစုံ အကြမ်းဖက်မှုတိကို ပပျောက်စေဖို့ အသိပညာပေး နှိုးဆော်စွာ ဖြစ်တယ်လို့ ဖော်ပြထားပါတယ်။ လက်ရှိ ရခိုင်ပြည်အတွင်းမှာ စစ်ရေးပဋိပက္ခတိကြားမှာ အမျိုးသမီးတိစွာ လိင်ပိုင်းဆိုင်ရာ အကြမ်းဖက်ခံရမှုအပြင် စစ်ကောင်စီ၏ လေကြောင်းလက်နက်ကြီးနှင့် ဒရုန်းပစ်ခတ်မှု စတဲ့ အသက်အန္တရာယ် အကြမ်းဖက်မှု နည်းမျိုးစုံကို ကြုံတွေ့နေကြရစွာ ဖြစ်ပါတယ်။ ရခိုင်ပြည်အတွင်း စစ်ရေးအကျိုးဆက်တိကြောင့် ကြုံတွေ့နေကြရတဲ့ ကုန်ဈေးနှုန်းမြင့်တက်မှု၊ အလုပ်အကိုင်ရှားပါးမှု၊ ဝင်ငွေနည်းပါးမှုတိကြောင့် မိသားစုစားဝတ်နေရေး ကျပ်တည်းမှု အများဆုံးကြုံရတဲ့ကာလ ဖြစ်တဲ့အတွက် အိမ်တွင်းအကြမ်းဖက်မှုတိလည်း အမျိုးသမီးတိအတွက် ပိုမိုကြုံတွေ့လာရတယ်လို့ ဆိုပါတယ်။ ယင်းအပြင် စစ်ဘေးရှောင်စခန်းက အမျိုးသမီးအများစုစွာ လိင်ပိုင်းဆိုင်ရာ အကြမ်းဖက်မှုနှင့် လုံခြုံရေးပိုင်းဆိုင်ရာ အခက်အခဲတိကိုပါ အရင်ထက် ပိုမိုကြုံတွေ့လာကြရတယ်လို့လည်း စစ်ဘေးရှောင်တို့က ပြောဆိုထားပါတယ်။ အာဏာသိမ်းပြီးနောက်ပိုင်း မြန်မာနိုင်ငံမှာ မညီမျှမှုတိ ပိုမိုနက်ရှိုင်းလာပနာ ပဋိပက္ခနှင့် ဆက်နွယ်တဲ့ လိင်ပိုင်းဆိုင်ရာ အကြမ်းဖက်မှု၊ အဓမ္မခိုင်းစေမှု၊ ဒီဂျစ်တယ် မဖွယ်မရာပြုမှုတိ တိုးလာနေပနာ အမျိုးသမီးတိစွာ နေရပ်စွန့်ခွာမှု၊ ဖမ်းဆီးထိန်းသိမ်းမှုနှင့် နှိပ်စက်ခံနေရမှုတို့ကို ကြုံတွေ့နေကြရတယ်လို့ အမျိုးသမီးအသိုင်းအဝိုင်းက ပြောဆိုထားကြစွာလည်း ဖြစ်ပါတယ်။ ရပ်ရွာတွေက မပျောက်ကွယ်ဖို့ စွဲတန်နီရေ မျိုအမျိုးသမီးတိအကြောင်းကိုလည်း တင်ဆက်ပီးလိုက်ဖို့ ဖြစ်ပါရေ။ ရောင်စုံခရစ်ယာန်တိဂရမှာ ခရစ်ယာန်ထိုင်ပနာ အလုပ်ရှောက်နေသူကတော့က အသက် 40 အရွယ် ဒေါ်ခိုင်နွယ်ဦး ဖြစ်ပါတယ်။ သူမဇာ မျိုလူမျိုးဖြစ်ပြီးကေ ရခိုင်ပြည် ကျောက်တော်မြို့နယ်က ကျေးရွာတစ်ခုမှာ နေထိုင်စွာပါ။ သူမဇာ ဒေရပ်ရွာရကန်းထဲ လုပ်တေအတတ်ပညာကို ဆယ်ကျော်သက်အရွယ်ကပင် သင်ယူတတ်မြောက်ခစွာ ဖြစ်ပြီးကေ ဒေကနေ့အထိ မိသားစုဝင်ရေးအတွက် အဓိကထားလို့ အသက်မွေးဝမ်းကြောင်း ပြုလာခစွာပါ။ အထေတစ်ခု ဖြစ်လာဖို့ ခက်ခက်ခဲခဲ လုပ်ကိုင်ရရေအကြောင်းကိုလည်း ဒေါ်ခိုင်နွယ်ဦးက အခုပိုင် ရှင်းပြပါတယ်။ ယကေ ကောက်ခါပါ အကျွေးအနေနဲ့တောင်မှ မတတ်နိုင်။ ခရစ်လို့တောင်မှ လုံးဝ အတုယူဖို့ မလွယ်စွာ အခက်အခဲတိ ရှိ။ ယင်းတိဆိုလို့ရှိကေ ရချင်ဆိုလေ့တော့ ပန်းကြိုးကတော့ခါ ကိုယ်လိုချင်အရောင်ကို အသုံးပြုပြီးကေ ရလို့တော့ ရပါရေနော်။ ယကေလေ့တော့ ကောင်းကောင်းခစွာ ရှိပါရေ။ အခု အသုံးပြုစွာတော့ခါ ပန်းအမျိုး 40၊ 50 ထားကို ရှိပါဖို့ မဟုတ်ပါ။ ဒေရပ်ရွာရကန်းထဲတိကို ပြည်တွင်းပြည်ပမှာ နေထိုင်ကတ်တေ မျိုလူမျိုးတိအပါအဝင် ရခိုင်ကို လာလည်ကတ်တေ နိုင်ငံခြားသားတိက အဓိက ဝယ်ယူကတ်ပြီးကေ ဝတ်စုံတစ်စုံကို အမျိုးအစားအလိုက် မြန်မာဖက်သာ 2 သိန်းကနေ 4 သိန်းဝန်းကျင်အထိ ဈေးနှုန်း မြှင့်ခပါတယ်။ ယကေလေ့ ဒေနိုင်မှာတော့ခါ ဝတ်စုံတစ်စုံစာကို အများဆုံး ဖက်သာ 1 သိန်းခွဲဝန်းကျင်လောက်ရာ ပေါက်ဈေး ဟိနေရေပိုင် ရပြီးသားအထည်တိကိုလည်း ဝယ်လိုအားမရှိလို့ ပြောပါတယ်။ ဒေါ်ခိုင်နွယ်ဦး နေရေကျေးရွာမှာ ရကန်းပညာနဲ့ အသက်မွေးဝမ်းကြောင်း ပြုနေကတ်တေ နောက်ထပ် အမျိုးသမီးတိလည်း ဟိနေပါသေးရေ။ သူကတော့က ဒေါ်ချိုချိုဝင်း ဖြစ်ပြီးကေ ရကန်းသည်တိ၏ အရင်ကာလနဲ့ လက်ဟိကာလ၏ စိန်ခေါ်မှု အခြေအနေတိကို အခုပိုင် ရှင်းပြပါတယ်။ အရင်တုန်းက ခေတ်ခါ အငယ်ရှိတစ်ခါ ခေတ်ခါ ရှိပါတယ်။ ယခေတ်ခါ တစ်ခါကို 300 နှုန်းနဲ့ ဝယ်ရ။ အရင်တုန်းကဆိုရင် အခုဆိုရင် 3000 နှုန်းနဲ့ တစ်ခါကို ဝယ်ရပါတယ်။ တစ်ခါဆိုရင်လည်း အနည်းရှည် ဝင်ပါတယ်။ ခရစ်ပြီးကေ ရကန်းတစ်ထည်ကိုဆိုလည်း အခါ 10 ကျော် 15 ခါလောက် ဝင်စွာတေ အထည်တိ ရှိပါတယ်လို့။ ဝယ်ရဖို့ဆိုက ကျောက်တော်မှာ ကျွန်က အနည်းရှည်လောက်ဆို ဖဲလို့ ကျောက်တော်ကနေ ဝယ်ပါတယ်။ ကျောက်တော်မှာလည်း တစ်ခါတစ်ခါ ရှာလို့မရပါ။ အရင်ဆိုကေ ပေါ့ပေါ့ကက ဝယ်ရပါ။ အခုအချိန်မှာက ခရစ်အထည်တိက လုံးဝ ရှာလို့မရပါ။ မျိုလူမျိုးတိစွာ ရခိုင်ပြည်တွင်း ကျောက်တော်၊ မြောက်ဦး၊ ပုဏ္ဏားကျွန်း၊ ဘူးသီးတောင်နဲ့ မောင်တောမြို့နယ်တိမှာ အများစု နေထိုင်ကတ်ပြီးကေ လူဦးရေ 4 သောင်းကျော် ဟိရေလို့ သိရပါတယ်။ သူတို့တိစွာ တစ်ချိန်က ကိုယ့်၏ ရိုးရာဝတ်စုံကို နေ့စဉ် ဝတ်ဆင်ခကတ်ကေလေ့တော့ ဒေကနေ့ခေတ်ကာလမှာတော့က ပွဲလမ်းသဘင်တိလောက်ရာ ဝတ်ဆင်ကတ်တေအတွက်ကြောင့် ရကန်းအတတ်ပညာတိစွာလည်း တဖြည်းဖြည်း ပျောက်ကွယ်လာနေရေလို့ ပြောဆိုကတ်ပါတယ်။ အခုမှ ပုံလို့ရှိစွာ အရှိ ရခိုင်ထဘီ တက်တက်က မျိုမရှိရ အခု။ ခုမှ အသုံးပြုဖို့အတွက် တစ်ထည်နှစ်ထည် တစ်ထည်နှစ်ထည်ပဲ ထားစွာဗျ။ ငါသားသမီးအတွက်လည်း တစ်ယောက် နှစ်ထည်နှစ်ထည် ထားမရှိ။ တပည့်လည်း ရှိရေ။ တပည့် အောင်ကြီး အားလုံး အစုံက ရှိလေ။ ရှိတော့ ရှိကေလေ့ မသုံးတော့မှာ။ လိုအပ်ခါ လိုဖို့က မငှားရရေအတွက် ပဲ စုထားစွာ။ အခုအချိန်မှာ တစ်ယောက်လည်း မဝတ်ကတ်မနော်။ ခေတ်ဥရီစီကြောင်း ရေလျားမှုအောက်မှာ ဒေါ်ခိုင်နွယ်ဦးကတော့ခါ ဒေရကန်းထည်တိ ဈေးမရကေလေ့တော့ ဒေရိုးရာအတတ်ပညာ ကိုယ့်ယဉ်ကျေးမှုတိကို မပျောက်ရအောင် ထိန်းသိမ်းလိုရေ ခံယူချက်နဲ့ လုပ်ကိုင်နေစွာလို့ ဆိုပါတယ်။ မျိုလူမျိုးတိ ရိုးရာရကန်းထည် အတတ်ပညာစွာ ခေတ်ဆန်လာမှုတိနဲ့ ဒေသမတည်ငြိမ်မှုတိအောက်မှာ ယဉ်ကျေးမှုအမွေအနှစ်တိကို မပျောက်ရအောင် ထိန်းသိမ်းလိုရေ အမျိုးသမီးတိ၏ ခံယူချက်လက်ထဲမှာ မှုန်ဝဝနဲ့ ရှင်သန်နေရစွာလည်း ဖြစ်ပါတယ်။ ဒီတစ်ပတ် ကျွန်တော်တို့ DMG က တင်ဆက်တဲ့ ရုပ်သံအစီအစဉ်စွာ ဒီမှာပင် ပြီးဆုံးပါပြီ။ ကြည့်ရှုအားပေးခကတ်တဲ့ မိဘပြည်သူပေါင်းတို့ကို ကျေးဇူးတင်ရှိပါတယ်။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတွေနဲ့အတူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။